လွႆမီးလၢႆၵေႃႉ ၼိုင်ႈ သွင် သၢမ် သီႇ ႁႃႈ ၵမ်းၼႃႈ ယွၼ်းဢၢၼ်ႇတူၺ်းၵမ်း။ ယၢမ်ႈၵႂႃႇၼၼ်ႉဝႃႈ။ ယွၼ်းဢၢၼ်ႇတူၺ်းၵမ်း။ ၼၼ်ႉၼႆႉ မၼ်းၵႂႃႇၼႆႉၼႃႇ။ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 12 13 14 15။ ဢေႃႈ ၵိုတ်းထႅင်ႈသီႇၵေႃႉၵႂႃႇလႄႈမူတ်း၊ ၵိုတ်းထႅင်ႈသီႇၵေႃႉၵႂႃႇလႄႈမူတ်းၼႆႉ။ ၶီႇၵႃႇမႃး ဢဵတ်းဢဝ်မူတ်း။ ၵိၼ်ၵႆႇၵၼ်မူတ်းဢေႃႈ။ ဝႃႈမႃးလင် ဢၼ်ၼၼ်ႉၼႃႇ မၼ်းၼိုင်ႈၵွင်ႈၼႃႇၼႆႉ မၼ်းၼိုင်ႈၵွင်ႈၼႃႇၼႆႉ မၼ်းၼိုင်ႈၵွင်ႈ မၼ်းၼိုင်ႈၵွင်ႈ ၵွင်ႈၼႃႇ ၵွင်ႈၼႃႇ။ ႁိူၺ်း ယႃႇပေငွၵ်ႈလေႃႈ ယႃႇပေငွၵ်ႈလေႃႈ။ ႁိူၺ်း ၵိုတ်းမူတ်း ဢူဝ်းႁူဝ်း ယုင်ႈၵၼ်မူတ်းယဝ်ႉဝူၺ်း။ ဢဝ်လႃႈ ၵမ်းၼႆႉ ဢပ်ႉတဵတ်ႉၶူပ်းယဝ်ႉ။ ၵိုတ်းထႅင်ႈသွင်ၵေႃႉ ၵိုတ်းထႅင်ႈသွင်ၵေႃႉ ၵွင်ႈၼႆႉတႄႉ ဢမ်ႇႁူႉဝႃႈ။ မႂ်းတႄႉပျႃး မႂ်းတႄႉပျႃး တီႈလူဝ်ႇမႃးပျေႃႇတႃႇၼေႃႈ။ ၵႂႃႇ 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 ႁိူၺ်း မႃးၼႄႇ ၵႂႃႇၼႄႇ။ ၵႂႃႇလႄႈ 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 ၵႂႃႇ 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 ၵႂႃႇ။ ႁိူၺ်း ယုင်ႈၵၼ်မူတ်းၼႃႇ။ ဢေႃႈ မေႃၶဝ်ႈၶႃႈလူး ၶႃႈၼႃႇ။ ဢူဝ်းႁူဝ်း ဢႃႈ လႅၼ်ႈဢွၵ်ႇဝႃႈ။ ႁႃး။